ଆସିଗଲା, ଆସିଗଲା ଯୋଗେଶ ଯୋଜର କମେଡି ଏକ୍ସପ୍ରେସ, ଏକ୍ସପ୍ରେସ। ଆସିଗଲା, ଆସିଗଲା ଯୋଗେଶ ଯୋଜର comedy express, express. Comedy express, express. Comedy express, express. ଏ, ଶୁନ, ମୋର୍ ଦିଲ୍ର କଥା, ହେଇଯିବା ନାହେଲେ ତୁମର୍ ମୁଡ୍ ବ୍ୟଥା। ଆର୍ ଶୁନ, ମୁଇଁ ତୁମକୁ ଏତ୍କି ଭଲ୍ ପାଇସି, ହାର୍ଟ ତୁ, କଲଜା ତୁ, ଦିଲ୍ ତୁ ନା, କାଣା କହେମି ତୁମକୁ, ଛାଡ଼। ଆ ଧର, ପ୍ଲାଷ୍ଟିକର ଫୁଲ୍। I love you. ଆରେ ଧର, ଫୁଲ୍ ହାତେ ଧର। Oh no! ଆର୍ ବହୁତ ଜଲଦି ହେବା ବେଲେ ମୋର୍ ରିପ୍ଲାଏଟା ଦେଇଦେବ। ଆର୍ ଯଦି ନାଇଁ ଦେଇଛ, ଇ ବାଟେ ତ ହେନ୍ତେ ଆନା ଜାନା ହଉଛ ଟ୍ୟୁସନ୍, ଜାନବ ଫେର୍ କାଣା ହେବା ଯେ, ବୁଝଲ? ହ୍ୟାଲୋ, ଦାଦା। ଜୁହାର। ତ ଆମର କେତେଟା ଭିଉଅର୍ସ ଅଛନ୍ ଯେମାନେ ଆମକୁ ପଚରାସନ୍ କି କେନ୍ତା କଲେ ଆମେ ପଇସା ଇନକମ୍ କରମୁ, କେନ୍ତା କଲେ ଆମକୁ ଜହ ପ୍ରଫିଟ୍ ମିଲବା। ତ ମୁଇଁ ବତଉଛେ ଗୋଟେ ଟ୍ରଷ୍ଟେଡ୍ ପ୍ଲାଟଫର୍ମ ବିଷୟରେ, ତାର ନାଁ ହଉଛେ IQ option. IQ ଅପସନ୍‌ରେ ଆପଣମାନେ ଟ୍ରେଡ୍ କରିପାରବେ ଗୁଗଲ, ଟେସ୍ଲା ଆଉ ଆମାଜନ ଷ୍ଟକ୍‌ରେ। IQ ଅପସନ୍‌ଟା ବୋଥ୍ ଆପ୍ ଷ୍ଟୋର୍ ଆଉ ପ୍ଲେ ଷ୍ଟୋର୍ ଦୁଇନ ଆଭେଲେବଲ୍ ଅଛେ। ତ ଇତାର ଅଲାବା କ୍ରିପ୍ଟୋସ୍ ଲାଇକ୍ ବିଟକଏନ୍, ଡଜ୍ କଏନ୍, ଅଲ୍ଟ କଏନ୍, ଇଥେରିୟମ୍, ଏନ୍ତା ବହୁତ ସାରା କ୍ରିପ୍ଟୋ କରେନ୍ସିରେ ଆମେ ମାନେ ଟ୍ରେଡିଂ କରିପାରମା। ତ ଚલો ମୁଇଁ ଦେଖଉଛେ। ତ ଦେଖ, ଏଇନେ ମୁଇଁ IQ option open କଲି, ଟ୍ରେଡ୍ ରୁମ୍ ଗଲି, କ୍ରିପ୍ଟୋ ସିଲେକ୍ଟ କଲି। ଇନ ଦେଖ, ବହୁତ ସାରା କ୍ରିପ୍ଟୋ କରେନ୍ସି ମାନେ ଅଛେ। ତ ଚାଲ କିଛି ପ୍ରଫିଟ୍ ଅର୍ନ କର୍ମା ଟ୍ରେଡିଂ କରିକି। ସୋ ଇନ ମୁଇଁ ସିଲେକ୍ଟ କଲି ବିଟକଏନ୍ ଆର୍ ଇନ ମୁଇଁ ଇନଭେଷ୍ଟ କରିଛେ, ମଲ୍ଟିପ୍ଲାୟର ସିଲେକ୍ଟ ଅନ୍ କରିଛେ, ଯେନ୍ଥିରେ କି ମତେ ମୋର ପ୍ରଫିଟ୍‌ଟା ଇନକ୍ରିଜ୍ କରିପାରମି। ସୋ ୟେସ୍, ମୁଇଁ ଇନ ପ୍ରଫିଟ୍ ଅର୍ନ କରିଦେଲି ଇନ, ଆପଣମାନେ ବି ଏନ୍ତା ଅର୍ନ କରିପାରବେ। ଯେନ୍ତା କି ଜାଣିଛନ୍, ଏଛେନ୍ ହଲିଡେ ସିଜନ୍ ଚାଲିଛେ, ତ ଆପଣମାନେ ବି ହଲିଡେ ପ୍ୟାକେଜ୍ ନେଇ ପାରବେ। ହଲିଡେ ପ୍ୟାକେଜଟା ଆପଣମାନେ ଆପଣଙ୍କର ପ୍ରଫିଟ୍‌ରୁ ନେଇ ପାରବେ। ଆଉ ହଲିଡେ ପ୍ୟାକେଜଟା $10ରୁ ଷ୍ଟାର୍ଟ ହେ। ଆଣ୍ଡ ୟେସ୍, ସବୁବେଲେ ପ୍ରଫିଟ୍ ହେବା ଲାଗି କିଛି ମାନେ ନାଇନ, କେତେବେଲେ ଲସ୍ ବି ହେବା। ସୋ ଫ୍ରେଣ୍ଡସ୍, ଡିସ୍କ୍ରିପ୍ସନରେ ଲିଙ୍କ୍ ଅଛେ, ଯାଇକରି ଡାଉନଲୋଡ୍ କରି ପକ IQ option and yes, start earning now with IQ Option. କାଁ ହେଲା ରିୟା? ଦାଦା, ଗୋଟେ ପିଲାଟେ ମତେ ଜବରଦସ୍ତି I love you କହିକିନା ଇ ଫୁଲ୍ ଧରଉଛେ। କେନ୍ ପିଲା ଏ? ହେ ଦେ ଯେନ୍ ଆସୁଛେ ହେ ପିଲା। ହେ ପିଲା ଏ ତ? ହଁ। ଠିକ୍ ଅଛେ, ଶୁନ୍, ତୁଇ ଟ୍ୟୁସନ୍ ଯାଉଛୁ ଯା, ମୁଇଁ ବୁଝୁଛେ ତାର କଥା। ଆରେ ବେଟେ, କାଏଁଥି ଲାଗି ପିଟିଲ ତ କହବେ? ଆରେ କାଏଁଥି ଲାଗି ପିଟଲେ ଯେ ବି ନା କହେଲେ, ଦୂର ଦୂର ପିଟି ଦେଲେ। ରହ ବେଟେ, ରହ। ଏ ବେଟା ରେ, ଇ ଚୋର୍ ମାନେ ବି କେସ୍ ଦେଇ ଆଇଲେନ, ହେଁ? ମହିଳାଙ୍କ ବେକରୁ ସୁନା ଚେନ୍ ଚୋରି କରିବା ପରେ ଚୋର ଜାଣିଲା ତାହା ନକଲି ସୁନା, ମାନେ ବେଣ୍ଟେକ୍ସ ହେ। ବେଲେ ବେଟା ଏଫଆଇଆର ଦେଇଛେ ଥାନାକେ। ମରିଗଲା ସେ ଚୋର୍ ରେ। କାହିଁ ଚୋର୍ ହଉଛ ରେ ତମେ ମାନେ, ହେଁ? ତୁମର ମାନଙ୍କର ଭ୍ୟାଲୁ କିଛି ନାଇଁ ଆଜକାଲି ଦେଖବାର୍ ଲାଗି ଗଲେ। ସେ ଆଜ୍ଞା, ଆଜ୍ଞା, ନମସ୍କାର। କାଁ ହେଲା? ମତେ ଦୁଇ ଲୋକ୍ ପିଟଲେ ଆଜ୍ଞା। ଦୁଇ ଲୋକ୍ ପିଟଲେ? ହଁ ଆଜ୍ଞା, ମୁଇଁ କେସ୍ କରବା ଲାଗି ଚାହୁଁଛେ ତାକର୍ ନାତି ଆଜ୍ଞା। ଦୁଇ ଲୋକ୍ ପିଟଲେ? ଦୁଇ ଲୋକ୍ ପିଟଲେ ଆଜ୍ଞା। ଆଚ୍ଛା, ଆଚ୍ଛା। ଗୁଟେ କଲା ହେଇକିରି ମୁଟାଟେ ଥିଲା, ହଁ। ଆର୍ ଗୁଟେ ଡେଙ୍ଗାଟେ ଥିଲା ଆଜ୍ଞା, ମତେ ଦୁଇ ଲୋକ୍ ପିଟଲେ ଆଜ୍ଞା। ଦୁଇ ଲୋକ୍ ପିଟଲେ? ହଁ, ମୁଇଁ କେସ୍ କରବା ଲାଗି ଚାହୁଁଛେ ଆଜ୍ଞା ତାକର୍ ନାତି। ଆଚ୍ଛା। ହଁ, ମତେ ଦୁଇ ଲୋକ୍ ପିଟଲେ। ଦୁଇ ଲୋକ୍ ପିଟଲେ, ନାଇଁ କେଁ? ହଁ, ହଁ। ଆଚ୍ଛା। ଜଣେ ମୁଟା ହେଇକିରି ଥିଲା, ଜଣେ ଡେଙ୍ଗା ହେଇକିରି ଥିଲା ଆଜ୍ଞା। ହଁ। ବୋଇଲେ ବନେ ପିଟଲେ ନାଇଁ? ବନେ ପିଟଲେ ଆଜ୍ଞା, ବିଶ୍ୱାସ କର, କେତନି ପିଟଲେ। ଆଚ୍ଛା, ତାକର୍ ନାଁ ଜାନିଛୁ? ନାଇଁ ଜାନି ଆଜ୍ଞା। ନାଇଁ ଜାନି? ନାଇଁ ଜାନି ଆଜ୍ଞା। ଏ ୟାର, ମହା ମୁସ୍କିଲ। ତାକର୍ ମୋବାଇଲ ନମ୍ବର କିଛି? ମୋବାଇଲ ନମ୍ବର କାଣା ମତେ ଦେଇକରି ଯିବେ କେଁ ଆଜ୍ଞା? ଆଁ? ତାକର୍ ନାଁ ନାଇଁ ଜାନି ଆର୍ ମୋବାଇଲ ନମ୍ବର କେନ୍ତା ଜାନବି ହୋ, କହୁଛ ଯେ? ଆଚ୍ଛା, ତତେ ଯେତେ ପିଟଲେ, ହଁ ଆଜ୍ଞା। କେ କେ ଦେଖିଛନ୍? ନାଇଁ ଜାନି ଆଜ୍ଞା। ହେଟା ବି ନାଇଁ ଜାନି? କେ କେ ଦେଖିଛନ୍ କି ନି କେନ୍ତା ଜାନମି ଆଜ୍ଞା ମୁଇଁ? ମତେ ତ ଏନ୍ତା ପିଟୁଥିଲେ କି ମୋର୍ ନିଜକେ ଧ୍ୟାନ ନାଇଁ ଦଉଥି ଆଜ୍ଞା। 2-3 ଦିନ ପରେ ଯଦି ଭାଇରାଲ ଭୁରଲି ହେଲି, ବୋଇଲେ ଦେଖିକରି ଜାନି ପକାମା କିଏ ଦେଖୁଥିଲେ କି କିଏ ସୁଟିଂ ଫୁଟିଂ କରିଛନ୍ କା ବୋଲି। ହବ, କିଛି ଏଭିଡେନ୍ସ ନାଇଁ, କିଛି ପ୍ରୁଫ ନାଇଁ, ତ କିଛି ଜାନି ନାଇଁ, କିଛି ନାଇଁ, ଏଫଆଇଆର ଟା ଲେଖିକରି କାଣା ପଟାମି, କାଣା ପଣିକିଆ ଆଏ ପଟାମି ଏଇଟା? ଶୁନ ତ। ହଁ? ପାଖିଆ ତ। କାଁ ହେଲା ଯେ? ହଁ କର ତ। ମିଟୁ ହେ ନା? ବାହ। ହେଁ? ଗୁରୁ, ମାଇକି ହୋ, ପୁରା କୁକୁର ନୁ ବି ଡେଞ୍ଜର ହୋ ତୁମେ। ମାଇକି ଶୁଙ୍ଘିକିରି ବତେଇ ଦଉଛ କି ମିଟୁ ହେ କି ଘୋଡ଼ା ହେ କି ସାଇକେଲ ଚାପ ହେ, ବୁଝିଲ କି? ଜାନସି, ଜାନସି ମୁଇଁ। ହଁ, ନାଇଁ, କାଲ ରାତି ପିଇଥିଲି ତ, ଏତିଟା ଟିକେ ଟିକେ ରହିଯାଇଛି। କାଁ କରି ବେଲେ ମିଟୁ ପିଇଲେ 3 ଦିନ ଗମସି କିନି ମୁଁ। ହଁ, ହଁ, ହଁ। କାଲ ରାତି ପିଇଥିଲୁ, ହଁ, ଆର୍ ତୁଇ ପିଇକିରି ଏଟା ଏଫଆଇଆର ଦେଇଛୁ ଏଇଟା। ହଁ, ଆର୍ କିଛି ଜାନି ନାଇଁ, ନାଇଁ? ପିଇକିରି ନା, ଓଏ ବାବୁ, ଦିଅ ତ ପାଇପ୍ ଦିଅ, ପାଇପ୍ ଦିଅ। ହେଁ? ନାଇଁ, ନାଇଁ। ତୁଇ ଏ ମିଟୁ ପିଇକିରି ଏଟା, ହେଁ? ତୁଇ ମିଟୁ ପିଇକିରି କିଛି ଜାନିନି, କିଛି ନାଇଁ। ଏଫଆଇଆର ଦେବାର ଲାଗି। ଏଫଆଇଆର ଦେବାର ଲାଗି। ହେଁ? ନାଇଁ ଆଜ୍ଞା, ମୁଁ କହୁଥିଲି। ନାଇଁ, ନାଇଁ, ଏଇଟା ଥାନା କି ଭାଟି ଏଇଟା, କାଣା ଏଇଟା? ନାଇଁ ଆଜ୍ଞା, ହେଁ? ନାଇଁ। କାଣା ଭାବଲୁ, ଧର୍ମଶାଳା ଏଇଟା? ନାଇଁ ଆଜ୍ଞା। ବୁଝି ଖାଇଛୁ? ନାଇଁ, ହେଁ? ଭୁଲ ହେଇଗଲା। ତ ମୁହଁ କାନ ଫାଟତେ ମାରମି ତତେ ଇହାଦେ। ଭୁଲ ହେଇଗଲା, ଭୁଲ ହେଇଗଲା, ଭୁଲ ହେଇଗଲା। ବାহ! ହ୍ୟାଲୋ, ଏକ୍ସକ୍ୟୁଜ ମି, କାଣା ଡିସାଇଡ୍ କଲ? ଦେଖ, ଏନ୍ତା ସବୁଦିନ ମତେ ଲାଗାଲୁଗି କର ନା, ନାହେଲେ ମୁଇଁ ମୋର ଦାଦାକେ କହିଦେମି। ତୁମର ଦାଦାକେ କହବାର ଆଗରୁ ଥରେ ଭାବବ କି ସବୁଦିନ ତୁମକୁ ଇ ବାଟେ ଯିବାର ଆବାର ଅଛି। କେତେବେଲେ ବି କିଛି ହେଇପାରେ, ବୁଝିଲ? ହଉ, ମୁଇଁ ଚାଲଲି, ସୁଇଟହାର୍ଟ। ହ୍ୟାଲୋ ଦାଦା, ସେ ପିଲା ଫେର୍ ସେ ମତେ ଲାଗୁଥିଲା। ଲୋକ୍ ହେଲେ ବିଶ୍ୱାସ କରବେ ଦେଖ। ତମେ ମତେ ଦୁଇ ଜଣ ସକାଲେ ପିଟଲ ନା? ହଁ। ତମେ ଦୁଇ ଜଣ ପିଟଲ ନା? ହଁ। କାଏଁ ଲାଗି ପିଟଲ ବେ? ତୁଇ ଫିର ବି ଏଛିନି ତକ୍ ସୁଧରିବାର ନାଇଁ। ଏ, ମୁଇଁ ତୁଇ ନାଟକ ଚଲେଇଛୁ। ଗୁଟେ ମିନିଟ୍, ମୁଇଁ ଜାନଲି ନା, ତମେ ମତେ ପିଟବ ନା? ହଁ। ଜାନଲି ନା, ଗୁଟେ ମୋବାଇଲଟାକେ ସୁଟିଂ କରିଦିଅ ନା, ଜଣେ ପିଟ, ଜଣେ ଟିକେ ମୋବାଇଲଟେ ସୁଟିଂ କରିଦିଅ ନା, ପ୍ଲିଜ ଦା, ପ୍ଲିଜ ଦା। ଧର ତ ମୋବାଇଲ ଧର, ତୁଇ ସୁଟିଂ କର। ଓଇ ବେଟାକେ। ହଁ, ହଁ, ଆରାମ ସେ ପିଟ ଦା। ହଁ, ଏ ପାଗଳ, ଏ ପାଗଳ, ଏ ପାଗଳ। ମାର! ନାଟକ ଚାଲିଛି ତୋର। ଏ, ତୁଇ ଟିକେ ସୁଟିଂ କରବୁ, ଆମେ ବି ଟିକେ ପିଟମି। ନା, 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 ଦେ, ଦେ, ଦେ। ଆସ, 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 ବନ୍ଦ କରି ଧର, ଏ ପାଗଳ। ମାର, ମାର। ହଁ, ହଁ, ମାର, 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 ବେଟା। ମାର, ମାର। ହଁ, ହଁ, ହଁ। ଏ, ଟିକେ, ଟିକେ, ଗୁଟେ। ହଁ। ଦେଖ ତ, କେନ୍ତା ଦିଶୁଛେ, କେନ୍ତା କରୁଛେ। ଦେଖ, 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 ତୋର ଫଟୋ ଦେଖ। ବାଃ, କାଣା ମାରୁଛ ରା? ଉତ୍ପାତ, ଆଉ ଉତ୍ପାତ ହବୁ ତୁଇ। ନା, ଦାଦା, ଗୁଟେ କଥା ଦେଖ। ହଁ, କହ। 5 ମିନିଟ୍ ଲାଗି ଖାଲି ମୋବାଇଲଟା ଦବ କାଁ? 5 ମିନିଟ୍ ଆନିକରି ଫିରେଇ ଦେମି। କାହିଁ ଯିବୁ ଇଟା ନେଇକିରି? ସାଙ୍ଗେ ସାଙ୍ଗେ ଯିମି, ଆଇମି ତା ଖାଲି। ସାଙ୍ଗେ ସାଙ୍ଗେ ଯିବୁ ଆଇବୁ ତ? ହଁ। ଯା, ଜଲଦି ଆସିବୁ। ସାଙ୍ଗେ ସାଙ୍ଗେ। ଆର୍ ଉତ୍ପାତ ହବୁ ତ ବତାମୁ। ରହ, ଆ ବେଟା। ଓକେ ସାର୍, ହଁ sir. Sir, Yes sir. Sir. ଆଜ୍ଞା, ଆଡଭର୍ଟାଇଜମେଣ୍ଟ, ଆଡଭର୍ଟାଇଜମେଣ୍ଟ, ପ୍ରୁଫ, ପ୍ରୁଫ। ଏଭିଡେନ୍ସ proof କହିଥିଲି। ହଁ। ଫେର୍ ପିଟିଛନ୍ ଆଜ୍ଞା, ଏଭିଡେନ୍ସ ଇଥି ଅଛେ, ପ୍ରୁଫ। ଫେର୍ ପିଟିଛନ୍? ହଁ, ହେଟା ଅଛେ। ବୟ ବାବୁ, ସକାଲେ ଯେ ଲେଡିଜ ଯେନ୍ କମ୍ପ୍ଲେନ ଦେଇଥିଲେ ଆଇଫୋନ ଚୋରି ହେଇଛେ ବୋଲିକିରି। ହଁ, ହଁ। ଇଟା ସେ ଫୋନ ଏବେ ଲାଗୁଛେ, ହ୍ୱାଇଟ କଲର କହିଥିଲେ। ହଁ, ହଁ, ହଁ। ଇଟା ଆଇଏମଇଆଇ ନମ୍ବର ଟିକେ ମିଶେଇକି ଦେଖ ତ। ଏଥି ଆଡଭର୍ଟାଇଜ ଅଛେ ଆଜ୍ଞା, ପ୍ରୁଫ ଅଛେ, ଏଥି ଦେଖବା। ହଁ, ନାଇଁ, ଠିକ୍ ଅଛେ, ପ୍ରୁଫ ଦେଖାଯାଉଛି, ପ୍ରୁଫ ଦେଖାଯାଉଛି, ରହ ତ, କଳ, କଳ। ଫେର୍ ପିଟଲେ ନା? ଭାଇ ବାବୁ, ଆଇଏମଇଆଇ ନମ୍ବରଟା ଟିକେ ମିଶେଇକି ଦେଖ, ହେଲା? ଆଜ୍ଞା, ମୋବାଇଲ ତ ଇଟା ହି ହେ। ଇଟା ହେ? ହଁ, ଇଟା ହେ। ଇଟା ଚୋରି ହେଲା ଫୋନ? ହଁ, ଚେକ୍ କଲି ମୁଇଁ ନା। ସେ ଲେଡିଜର ତ, ସେ ଲେଡିଜ ଏଫଆଇଆର ଦେଇଥିଲେ? ହଁ। ହେଁ? ଓ ନୋ! ପାଇପ୍, ପାଇପ୍, ହେଁ? ଶଲା ଚୋର, ଶଲା, ହେଁ? ତତେ ଆର୍ କିଛି ନାଇଁ ମିଲଲା, ହବ? ଇ ମୋବାଇଲ ଯଦି ଏଡ଼କି ଏଡ଼କି ଆଇଫୋନ ମାନେ ଯଦି ଚୁରାବୁ, ଯଦି ଲେଡିଜ ମାନଙ୍କର ଚୁରାବୁ, ତତେ ନାଇଁ ପିଟନ୍ ତତେ। ତତେ ଚୁମା ଦେବେ, ଗେଲ କରବେ ତତେ। ମୋବାଇଲ ନାଇଁ ଚୁରାଇ। ମୋବାଇଲ ନାଇଁ ଚୁରାଇ, ହେଁ? ମୋବାଇଲ ନାଇଁ ଚୁରାଇ। ଇ ମୋବାଇଲ ଆଇଲା କେନୁ ଭାଇ? ଇ ମୋବାଇଲ ଆଇଲା କେନୁ? ଆଇଲା କେନୁ? ସେମାନେ ଧରିଥିଲେ। ସେମାନେ ଧରିଥିଲେ। ମତେ ଏଭିଡେନ୍ସ ପ୍ରୁଫ ଦେଖାଉଛୁ ତୁଇ ମତେ? ନା ଆଜ୍ଞା, ଭୁଲ ହେଇଗଲା ଆଜ୍ଞା, ଭୁଲ ହେଇଗଲା ଆଜ୍ଞା, ଭୁଲ ହେଇଗଲା, ଭୁଲ ହେଇଗଲା। ବୟ ବାବୁ, ସିଜ୍ କର ଫୋନ। ସେ ମ୍ୟାଡମ ଡାକ, ହେଁ? ତାକୁ ରିକଭରି ଦମା, ହେଁ? ଏ, କେନ୍ ତ? କାଁ ବେ? ସେ ମୋବାଇଲ କାଁ କଲୁ? କେନ୍ ମୋବାଇଲ ବେ? ଆଁ? ଚୁରି ମୋବାଇଲ ମତେ ଦେଇଛେ ନା ବୋ, ଜାଣିଛୁ? କେନ୍ ମାଝି ଗୁଟେ ମୋବାଇଲ ଆବାଲା ପୁଲିସ ଆର୍ ମତେ କେନ୍ତା ଧୁଇଲା ଯେ। ଭାଗ୍ୟ ଭଲ୍ ତ ପୁଲିସଟା ଭଲ୍ ଲୋକଟେ ଥିଲା ଯେ ଛାଡ଼ିଦେଲା, ନାଇଁ ତ ଏଛେନ୍ 3 ମାସ ତକ୍ ଭିତର। ଏଟା ଷଷ୍ଠୀ ଭିତରେ ଦେଖବାର୍ କେ ପଡିଥିତା। ଶଲା ଚୋର୍ ମାନେ। ଚୋର୍ କାକେ କହୁଛୁ ବେ? ଚୋର୍ କେ ଚୋର୍, ଚୋର୍ କେ ଚୋର୍। ଆରେ ଦାଦା, କାଏଁ ଯେ ପିଟୁଛ? ଇ ବୁଆ, କାଏଁ ଯୁଗ ଆଏଲାନ ରେ? ଆଗ ଟୁକେଲ୍ ମାନକୁ ପିଲାମାନେ ବଞ୍ଚଉଥିଲେ, ଏଛେନ୍ ପିଲାମାନକୁ ପିଟଲା ବେଲେ ଟୁକେଲ୍ ମାନେ ବଞ୍ଚଉଛନ୍। What a କଲିଯୁଗ ୟାର୍। ଆରେ ରିୟା, ତୁଇ କହିଥିଲୁ କାଏଁ ରେ ସେ ପିଲାକେ ପିଟବାର୍ ଲାଗି? ମୁଇଁ ତ ଇତାକେ ଲକ୍ଷ୍ମୀ ଭାବୁଥିଲି, ଇ ତ କାଲି ବାହାରଲା। ଆରେ ଇଟା ସେ ପିଲା ନୁହେଁ ସେ। ଇ ପଛାଡ଼େ ଆସୁଥିଲା, ସେ ତ ଆଘାଡ଼େ ଆଉଥିଲା। ଏ ତ ଗୁରାଟେ ଥିଲା, ଏ ତ କଲିଆଟେ। ଏ, ହଉ, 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 ତୁଇ ଯା, ତୁଇ ଘରକେ ଯା। ହଉ, ଠିକ୍ ଅଛି। ଯା, ଯା, ହଁ, ଠିକ୍ ଅଛି, ତୁଇ ଯା, ଘରକେ ଯା। ସରି ବାବୁ, ସରି। ଭୁଲେ ଭୁଲେ ପିଟି ଦେଲି ଗୋ। ହେନ୍ତା କେନ୍ତା ପିଟି ଦେବ, ଭୁଲା ପଡୁଛେ ବାବା। ଏ, ତୁମର ମନ ଲାଗଲା ମତେ ପିଟି ଦେବ, ଅସ୍କ ନା ବୋ। ପହଲା ନାଇଁ ଜାନି କରି ଯଦି ଏତ୍କି ପିଟିଛ ବୋଲେ ଜାନିଥିଲେ କେତେ ପିଟିଥିତ ଭାବବ, ଏ? ମନ ଲାଗୁଛେ ବୋଲେ ପିଟି ପକା, ପିଟି ପକା। ଦେଖ ବୋ, ଦେଖ। ବାବୁ ଭାଇ, ଶୁଣ ତ। ହେ, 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 ହେ। ପିଟ ପକା। ହେ, ହେ, ପିଟ, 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 ପିଟ। ଏ, ଆମେ ସାଙ୍ଗମାନେ ତ ଆଜ୍ଞା ମଜାକ ମସ୍ତି ଚାଲିଛେ ଟିକେ। ମୁଇଁ ଦେଖୁଛେ ମାର୍ ଧରଉଛ, ମଜାକ ମସ୍ତି କାଣା ବୋଲଛୁ ବେ? ନାଇଁ ଆଜ୍ଞା, ମାର୍ ନାଇଁ, ମସ୍ତି ହେ, ଦେଖ ନା ରେ, ମାର୍, ମାର୍, ମାର୍। କହିଲି କି ମାର୍ ଧରଉଛ? ମଜାକ, ମଜାକ ମସ୍ତି ଆଜ୍ଞା, ଏଟା। ମଜାକ ମସ୍ତି, ଶୁଣ। ସାଙ୍ଗ ଦୋସ୍ତି ତ। ଛାଡ଼ ଏଇ ମଜାକ ମସ୍ତି। ହଁ। ନେଲେ ଜେଲ୍ ଭିତରେ ଦେଖବ ଶୀତଳ ଷଷ୍ଠୀ। ଭାଇ, ଶୁଣ ତ, ଟିକେ ଭୁଲ ଭଟକା ହେଇ ଆସି, ଆଉ ଟିକେ ଥାନା ପୁଲିସ କେସ୍ କୁସା ଟିକେ ନାଇଁ କରବୁ, ହେଲା? ଥାନା ପୁଲିସ କେସ୍? ସେଟା ଫେର୍ ମୁଇଁ? ଶୁନ ତ, ତୋର ଯଦି କେତେବେଲେ ତୁମର ଦୁଇ ଜଣଙ୍କର ପିଟବାର ମୁଡ୍ ହେଲା କି ନି, ମୋର୍ ମୋବାଇଲ ନମ୍ବର ରଖିଥ ପଛେ ମତେ ଫୋନ୍ କରବ, ମୁଇଁ ତୁମର ଘରକେ ଆଇମି, ମତେ ପିଟବ, ବୁଝଲୁ କି ନି? ଆର୍ ପୁଲିସ କେସ୍? ଜୁହାର ଗୋ ବୁଆ। ଦାଦା ଜୁହାର, ଦାଦା ଜୁହାର, ଦାଦା ଜୁହାର। ଜୁହାର ବୋ, ଜୁହାର ଦାଦା, ଜୁହାର ବୋ, ଜୁହାର, ଜୁହାର। ଦାଦା ଜୁହାର, ଦାଦା ଜୁହାର, ଦାଦା ଜୁହାର। ଜୁହାର ବୋ, ଜୁହାର ଦାଦା, ଜୁହାର ବୋ, ଜୁହାର, ଜୁହାର।